မြန်မာနောဝချန်နယ်ကိုအစဉ်တစိုက်အားပေးနာဆင်နေကြတော့ပရိသတ်များအားလုံးပဲမင်္ဂလာပါရှင်။ကျမတို့ရဲ့ channel လေးကနေပရလောကနဲ့ဂမိယဇလားကောင်းလေးတို့ကိုနေ့စဉ်ရွေးချယ်တင်ဆက်ပေးနေပါတယ်။ဒီကနေ့မှလည်းပရိသတ်များနားဆင်ရမယ့်ဇလားလေးကတော့စာရေးဆရာမောင်တင်ဆက်ရေးသားထားတဲ့အောင်လန်းဘိုးရီနဲ့အိရှိလမ်းမှာတားကိုမျောလို့ဆိုတဲ့ဇလားလေးကိုပရိသတ်ကြီးကနားဆင်ရမှာဖြစ်ပါတယ်။ပေပင်ရွာရဲ့အနောက်ဘက်လှည့်လန်းလေးမှာဒေါ်တင်မအမေကအမျိုးသမီးကြီးတယောက်ကလမ်းလျှောက်လို့နေ။သူမဟာရွာအနောက်ဘက်မှာဟင်းသီးဟိရွက်ခုဖို့ခွဲတောင်းလေးကိုခါးဆောင်ကနေပိုက်လို့လမ်းလျှောက်လာခဲ့တယ်။သူမကိုတွေ့တဲ့သူတိုင်းကလည်းပြုံးရီစွာနဲ့နှုတ်ဆက်ကြတယ်။မတင်မဘယ်ကောင်းမလို့လဲဗျ။ဟင်းသီးဟိရွက်လေးခုမလို့ကိုတောင်းရီ။ကျုပ်ကွက်ထဲမှာပဲသေးရှည်တွေရှိတယ်ဝင်ခုနော်။ဖယောင်ညွန့်တွေလည်းရနေပြီဗျ။ဝင်ခုတော့။ဟုတ်ကဲ့ပါ။ဒါနဲ့ပေတူးလို့အတော့ကိုသွားနိုင်တယ်နော်။သူတို့ကအပြည့်ပြောရခက်အကောင်းပြောရခက်ဖြစ်နေတာမကောင်းတာတွေလည်းလုပ်နေတာမဟုတ်တော့လေအဲ့ဒါလည်းဟုတ်တယ်အခုလည်းအဖွားကိုတယောက်ကိုဘယ်သွားဖို့လဲမသိပါဘူးမရလဲတည့်ရပင်ဆိုလာသွားကြတယ်လေရှင့်အဲ့ကောင်တွေကတော်တော်ကိုဆက်ဆက်ဆူဆူရှိတဲ့ကောင်တွေပဲဟုတ်ပါတော့ကျမအခင်းနဲ့ဝင်ခိုးလိုက်မယ်နော်ဂယူးဆိုက်ပြီးတော့သွားဦးနော်ကြောက်လဲရွာထဲပြန်လာဦးမယ်မတ်တင်မဒီပါလေဦးတော်အမီကရွာအနီးအကွက်ပါရှင်နဲ့ဒေါ်တင်မတို့စကားဆုံနေကြတယ်။ဦးတောင်ကရွာထဲစီကိုဝင်သွားတဲ့အခါမှာဒေါ်တင်မကတောင်းလေးကိုခါမတင်လို့ဟင်းသီးဟင်းရွက်ခုဖို့ထွက်လာခဲ့တယ်။ဒေါ်တင်မဟာတပတ်တစ်ထည်ကိုခေါင်းမပေါင်းထားပြီးတော့ဖယုံတွေကိုလိုက်စိတ်ပြီးတခြားဟင်းသီးဟင်းရွက်တွေကိုလိုက်ရှာနေတဲ့အချိန်လက်ကွက်ကတဲ့အဆက်နားမှာပေါက်နေတဲ့လက်ကစိုးရိုးနီနီလေးကိုခုဖို့အတွက်အဲ့ဒီကန်သီးစီကိုဆင်းလိုက်တယ်။ဒီအချိန်ရွာထဲကခိုင်ခုတ်ဓာကောက်နဲ့ကန်သီးရမ်းနေတဲ့လူရဲတစ်ယောက်ကဒေါ်တင်မကိုခလန်းလန်းကနေစကားဆိုလေ။ပြောလေကြည်ကစိုးရခုမလို့လား။ဟုတ်တယ်ဂျိုးသိကြီးနင်ကဘာလုပ်နေရလဲ။ဦးသားကကန်သေးရန်ခိုင်းတာလို့လေကြည်ရဲ့အဲ့နားလေးမှာပိုးတွေ့တယ်နော်သွားမခုနဲ့ဒါလေးရမ်းမိကြောက်ခုပေးမယ်။ဘယ်ချင်းတွေ့တာလဲမနဲ့ကားဗျ။အဲ့လောက်ကြာပြီဆိုတော့ရှိမှမဟုတ်တော့ပါဘူး။ငါကစိုးရကြော်စားချင်နေတာ။နင်းနေဂျိုးသိကြီးငါဘာသာပဲခုလိုက်မယ်။လေကြည်တကယ်တွေ့ရနော်ကျောက်တော်အဲ့ဒီနာမခုတ်ရလို့ထားခဲ့တာကြည့်ပါလားရပါတယ်ဂျိုးသိန်းရဲ့ဒေါ်တယ်မကဂျိုးသိန်းရဲ့စကားကိုနားမထောင်ပဲကန်သင်းပေါ်နဲ့လက်အဆက်မှာပေါက်နေတဲ့ကစိုးရွက်လေးတွေကိုခူးပြီးတော့မှတောင်းနေထဲ့နေတယ်သူမကစိုးရွက်ကိုလက်ကသာခူးနေပေမဲ့စိတ်တွေကတော့တားဖြစ်သူနဲ့အတူတူဟိရွတ်ပါခူးခဲ့တဲ့အခြေအနေကိုပြန်လည်အမှတ်ရနေတယ်လုံမီဖြစ်တဲ့ခင်မွန်းတဲ့လက်ထုံတဲ့အခါတားဖြစ်သူပေတူကထဲနောက်ကနေမစိုးနဲ့ငါတို့ကိုလိုက်ကောက်လို့ရှိတယ်သူမထမင်းနောင်ကိုတစ်ပီရိတ်မှချပြီးအိမ်အတွက်ဟိရွက်တွေရှာကူးနေတယ်။တယောက်ထဲပြင်းနေတာကြောင့်သားတော်မောင်ကိုခေါ်တော့အမေကလည်းဟိရွက်တွေပဲခိုးမနေနဲ့ဒီမှာတွေ့လားငရင်နဲ့ပဇုံလုံးတွေဟဲ့ကောင်လေးပဇုံလုံးတွေကိုခပိုက်တယ်မထက်နဲ့လေအကုန်အညက်ခံရတော့မှာပဲအမေလောက်ပါဦးညက်ပြီညက်ပြီဗျငွားထက်ရီအားသက်ဖြစ်ပြီးသားတော်မောင်ပေတူးကိုညက်နေတဲ့ပဇုံလုံးကိုဖြုတ်ပေးခဲ့ဘူးတယ်ခင်မိုးဖြစ်သူထရေးထုံလို့ထမင်းသွားပို့တဲ့အခါမှာလေသားဖြစ်သူနဲ့အတူတူသွားပို့တယ်။ဒီကသားတော်မောင်ကလေးကွာတလက်နဲ့လမ်းကိုဖြောင်းဖြောင်းမသွား။ဟိုဝီဒီထွက်လို့လို့အောင်းငောက်ရင်ထမင်းသွားပို့တဲ့အချိန်တွေကိုပြတ်တွေးနေမိတယ်။အခုတော့ခင်မုန်းဖြစ်သူလည်းစုံမသွားသလိုသားဖြစ်သူလည်းအိတ်သိမ့်မကတ်တဲ့အတွက်ဘဝကအထီးကျန်သလိုခံစားနေရတယ်။တစ်ချိန်ကပျော်ရွှင်နေရတဲ့မိသားစုဘဝလေးကိုပြန်မရနိုင်တော့ပေမဲ့ရှိသမျှစည်းစိမ်အကုန်ပေးပြီးပြရမယ်ဆိုရင်လေရှိသမျှစည်းစိမ်တွေကိုအကုန်ပေးပြီးပြန်လို့ခြင်းနေမိတယ်။အတွေ့ပေါင်းဆောင်တဲ့ကစိုးရခူးနေတဲ့အချိန်သူမရဲ့ခြေတလုံးတက်နေရကိုအနက်ထိုးသလိုစစ်ခနဲ့နာကျင်သွားလို့ကုန်းမကိုပြတ်တက်လာပြီးအဲ့ဒီနေရာကိုကြည့်လိုက်တယ်။ရှို့အနှဲငယ်ပေနေတဲ့ခြေတလုံးနေရာကနေသွေးဆုပ်နေတဲ့အပေါက်နှစ်ပေါက်ကိုတွေ့လိုက်ရလို့ပိုးထိပ်သွားပြီဆိုတာဒေါ်တင်မသိလိုက်ပြီးစိတ်ထဲမှာထိတ်ကနေဖြစ်ကပထမဆုံးတန်းတားမိတာသားဖြစ်သူပေတူးရဲ့သားပိုးထိပ်သွားတာကမိနစ်အနှဲငယ်ကြာပြီဆိုပေမဲ့ဘလို့ဝေဒနာအရေးအယောင်မှမပြတာကြောင့်ဒေါ်တင်မသူမကိုကြိုက်တဲ့မွေကအစိတ်မရှိတဲ့မွေတကောင်ပဲဖြစ်လိမ့်မယ်လို့ကောက်ချက်ချပြီးအမှုမဲ့အမှတ်မဲ့နေလိုက်တယ်။ဂျိုးသိရလည်းခိုင်ခုတ်ထားပခုံးမော်ထမ်းလို့ချွေးတွေကိုလက်ဖမိုးနဲ့တုတ်ကာဒေါ်တင်မကိုတစ်ချက်လှမ်းကြည့်ပြီးတော့ပြောလေကြည့်ဘာဖြစ်လို့တော့ဗျ။ဘာမှမဟုတ်ပါဘူးမြောက်တယ်လို့ပါ။ဟာလေကြည့်ရလေဒီလန်ရီထဲမှာဘယ်ရသာမြောက်ရှိရမှာတော့ဗျ။ရှုံစွနေလို့သာစိတ်ရင်နေနေဝင်နေတာပါ။ဘာမှမဟုတ်ပါဘူးငါမြောက်လို့ထင်တာမြောက်မဟုတ်ဘူးဟဲ့။ကြောက်ပြန်တော့မှလေကြီးတခါတည်းလိုက်ခဲ့ပါလားအေးအေးပြန်ကြတာပေါ့ကွယ်အဲ့ဒီလိုနဲ့ဂျိုးသိန်းနဲ့အတူတူဒေါ်တယ်မကရွာဘက်စီကိုပြန်လာခဲ့ကြတယ်
表弟妈不提了，就等着要么地的喽。都妈嘞，都妈我该多了不啊？啊，身边呢没不会做了么地呗？因为的搞该的路为甜蜜，原是你要打自家的表表呢变拉开家嘞。表弟妈，就等于脑干的冷笑言，就等于表弟自家如果拿套你。都妈也大撇肚呢，啊，帮弟女也不要家帮你哦。就等于变表变的路表面拿套你咪。哎，那么了，都妈。亚的乌鲁木部门呢，全力推拉被伊萨拉嘞。第一段，是啊，就等我两面是卡手来的。就等，别理解。你妈伊里巴里么巴乌拉嘿，我伊萨你路，不阿来不来的。亚的乌鲁还爱啥啥子呢？木部巴好理解呀，天天等你了，莫熬你了。伊好点哦，我巴鲁面打不你了巴嘞。就等伊，我伊里巴布拉比嘿，今哪来哪哪来嘞？我人生不想来咯，看哪里我拿了欧没？你端也端得到，啊，我好大呀！来啦，后妈太叫上面没？哎，就这样，想你那片比确地确保对穿的也多点毛，那没嘛事的，不老被我米开米罗拿些个，都为他的阿婆那些爱你那些看别个，大大是不转老被你，那看你来所有不办那里的呢？你这嘛小个事的路来叫我加米吧哦，把别打来吧。我地把我就得耶，我打了我带的里下来呗嘿。李姐嘞，偷偷在那边，就得我面龙的边那位，是你来不来的？我有该到没昨天呢。呀，李姐不提他了啦，买来这边，少个呀表白啦，就个这么也没搞我听路。就得呀，表表叔叔，昨天嘛我背起了原来是有地方到吧，地方那大里的，都也开口他里呀了。不老被妈咪他呗，对面家的钱包了，没被毛子来家打给的。昨天妈也一马路的使用要新的家的，谢谢阿姐啊！地产是所有人，都妈也阿大哥给那里面路标呗。阿大爸爸了嘞，昨天妈也苦看那只有几笔什么高骗你嘞。原大瑞阿嘞，昨天妈在什么高骗你家的钱？原路姐啊，我欧我几笔了，给个欧银，被猪肉端了第一道标呗。阿苦多米啊，少米。都说别老家慢慢来没对付住了，都说多少年来可没骗没，都说没伢来对也别好多了，就你那来可了没伢来找你来信你，俺那时候不能弄嘞，没弄那伢只有老烂哟，骗来没拿原路钱，没骗骗啊，老王麻烦你，你也太不套路了，没搞目标，好吧嘞，俺那时候俺要过就两用来目标，看那上俺你搞你啊，俺阿妈去的，嘿，秘书。哎，阿妈跟那些托你来的呀，没闹那娘子有客气。原路姐啊，昨天妈也老那么疼你的，原大爹我看来着。哎，原大哥，你里面没哎阿哥先拿的，没家里吃饱了。哎，原大那都娘子呢，没闹嘛把拉开的。等路你要跟原路姐修腰带看嘛了，就都可来做。哎，好的，没路你要跟没伢来这边做了，哎有多好没？有嘛多的呀，没伢来这边了。好点嘞，没落地下啦。地老婆表，哎你啊，奶奶家那边，周周说招待爷，哎你这一辈为人我那么大哟。明天稍稍端嘛，奶奶没交钱了要的。啊，苦钱大爷，没自家带些嘞，没落苦大，被多别搞开，得把卡米变拉开家啦。周周啊，没挨别地下龙，没挨那瓜笑死嘞。好个好个，马路姐啊，多大穿你嘞？都啊，原来嘛，不提比路地要送来谁都多大场面，么送得么送嘛样来着，都么搞怪别来那个来，都把他都路么家骗你嘞。哎啦，刚上高路也谁得别骗吧嘞？第六呢，没闹呢，伢记住哈，吃前面油嘛多了个，没伢来这些别是有可以杀哪个家嘞？起码嘞，这些别你也熬起嘛，这里那龙土他家嘞，这的龙嘛跑我第二个第二台那边，么那么干嘛需要真的这的龙嘛了？来来都啊来，他们吃的都啊吃，自家走路表来都啊表来，路表越路爱来重要。在那隔离没家，路表没家越高来重要。阿老妈吃药都心里家嘞。哎，爹爹妈，他们有没有被你的高来杀的自家手里的？不嘞，我让阿大杀进你别挂。而过去我若药不接药的，我没有我大先吃就开嘛，没来拿杀进啥。你这吃住嘞，我大吃个到了啥高拿百度啊？俺拉啥没瓜？李姐也来呀，你们啥了？找到我家那边。爹母啊，别老路的来不嘞？
Ara ro nga le ma ti u li. Lin ya lu ro pyo la be. Akho ma te ye jaw be shi di da. Naw tou ya law do ne ya u ma the ne. Pe du ye a me saka o bo de nga phi lai de che. Hi ywe tin ni de ta a ya te bo ma lae ain ni de pho thwe ta ra ne zi ya ro ko myat sa pya pya ga. Yaung ne chi da. Chi tu yu de ywe tu le sa. Nge tu tan na so da. Ba du a nya pyo kai da le. Akho ro nge de tu ri o tan na lai pon ya. A pho a twa lou pya da ga ne ne.ตรุ่ดด้วยจีเวงะรุ่อังเหรียะเวลุบี้เนียะเลยเข้าปากว่าจ้าอินเลยไปเอ้ยบีไม่จ้าจีเช้าเช้านี่ละย้อมเลยเนี่ยไอ้หลูหลูเนี่ยป้องเลยเนาะไอ้หลูไปเพิ่มมาหมอโบดีนัวทําไมให้ฉันได้จ้าเลยงะเป้พาชาลุบฉิ่มแม้อพ้อหน่วยอูอ่ะตะตะลอซ้อมแม้หลูเปียวเนียะเจ้าหินดีหิยะติเวชาเวฉับปุ๊ซ้าต๊องนี่จ้าเลยตรุ่ใจ้แต่อตางะรุ่โกซ้าเจต๊อกฉิ่มแม้อพ้อหน่วยอูเยจี้เจนนี่ละเป็ดต๊อมมาซุ้ยเนียะเจ้าตร
ตัวเมียเจสีเจสยานีละนี่ยังเล่าชีวิตเรื่องส่วนเมียผิวพรรณนี่เรื่องเป็นเรื่องยากที่พี่ไม่แน่ใจอายุตัวนี่เรื่องอาตาอยู่ในการเลี้ยงเลี้ยงผิวหลักอ่ะอายุเท่าปู่เรื่องโอเมมูริการเลี้ยงตาตาหลักแค่บีคุณเลยมาบูดีโน่ฮะนี่เลยจะชอบอยู่บีซิโลทำไมในหิ้งอ่ะพ่อในอุจิเซนนั่นนี่เรื่องเชื่อมาป้ายาวผู้สาวไปจ้าเลยพ่อหนูว่ามาบูดีโน่ปีเดียทำไมไม่กันในหิ้งไปกันอุจิบีโลไปดูอุจิกะมีเลยอิมยันเจนีวิล่ะ เปียโน่เปียโนวิอพ่อยาเจ้ามีชัดเจนแล้วหรือว่าสาเจนีบีเขาเดี๋ยวพ่อเย่ไปดูว่าเอ็งอ่ะตอนร้อนนี่ละเอ้าสูเลยรู้เรื่องเปียจ้าวละอพ่อมาเสียชีนี่ละเว้ยมาเพื่อบอกพ่อยากูจะอยากหัวเนี่ยเนี่ยเปล่ามีเปียโน่เลยจะจังจีเปียโน่นี่ละตัวเนี่ยตาสวยอพ่อทำไมงั้นมาตีจ้าเลยแม่ก็ช่วยกันเนี่ยเปียโน่เนี่ยไปดูเอสก้าจ้าวอารมณ์เปียโน่สิสิเพื่อคนเนี่ยไอ้น้า พ่อหนูอุตส่าห์ไปเรียกทำไมไม่กันเนี่ยไปอยู่บีโร่พ่อเธอโร่ทำไมสาวหนูจะไปแต่ตลอดเห็นเนี่ยเสียงมันเปล่าเลยมันเปล่าทำไมสาวไล่จ้าเลยยาจีเนี่ยไม่นอนหนูฮะจ้าลูจีเอ้ใครเสียบหูเนี่ยอยู่มาตัวเรียไม่อยากเลยแต่ยังเป็นสิ่งตัวนี้จ้าเลยนี่แหละเชี่ยวเดียที่ตัวเรียนน่าจะไม่ใช่แค่ยินเนี่ยจ้าเลยช่วยเหลือท่าดาวกูรำมาคือยังไม่ใช่ไหมไม่ยังไม่น่าคือยิ่งสลากเลยจ้าเลยตัวเรียนใส่เท่าไหร่ไปดูมีเงินที่ตั
ไอ้หนูบอกเลยสานาน่าเล่นเสียเปลี่ยนเนี่ยขี้สั่งลากันจ้าโร่หมอเลยเป็นเนี่ยสุราโก้ปรานามาทาร์เวนั่นเสี่ยวยิงอาสก้าสูนี่จ้าเลยกูจีเนี่ยยูมาดูเลยอะไม่อยากเล่นเตี้ยไปอะด้วยเจ้ามาด้วยอาสูบีอะเฮาล่ะงาเราไม่เจ้ามือกว่าไอ้หนูน่ะยูอาลูรีบอยู่ล่ะเราเฮาสูเว่เจ้าดูเสี่ยวมาด้วยบรรลุลงมาเลยไม่น่าอยากสก้าเจ้ามีอาจีอะเนี่ยเงี้ยด้วยด้วยเลยไอ้หนูแต่เปลี่ยนจะเช่ากูเลี้ยเปลี่ยนสาชา
တ်မရတော့မှာပေါ့စိတ်မကောင်းဖြစ်နေတဲ့မြာကြီးရဲ့မျက်နှာကိုမင်းအောင်ကြည့်လိုက်တယ်ပေတူးဆိုတာငငယ်ကလေးကသူ့ရဲ့အရှိမကြီးပြင်းလာခဲ့တဲ့ကလေးတယောက်ဖြစ်ပြီးတော့တက်လက်ချက်ချောင်မှုကြောင့်တရွာလုံးကချက်ကြတယ်ဒီအတွက်ကြောင့်ရွာသားတွေကပေတူးအတွက်စိတ်မကောင်းဖြစ်နေကြခြင်းဖြစ်ပါတယ်သူတို့နှစ်ယောက်ကလွယ်အိတ်ကြီးတွေကိုစီလွယ်လို့ခရီးဆက်လာခဲ့ကြတာမောင်စပြောတဲ့အချိန်မှာတော့ရိုးမတောင်ကြီးစီကိုရောက်လာခဲ့ကြပြီတောင်ကြီးမှာနွားလေးကောင်ကိုနှစ်ကောင်စီခွဲပြီးတစ်ပြင်မှခြိထားကနွားအောင်မိဖို့ပေးထားပြီးတော့လှဲ့နှစီရှင်းရက်ထားတယ်ဒါပေမဲ့အဲ့ဒီလေအဲ့ဒီနွားတွေကိုအာအသင့်စရာကောင်းလာအောင်မမြင်နိုင်တဲ့လူနှစ်ယောက်ကမင်းနောင်နဲ့မျှကြည့်ပဲသူတို့နှစ်ယောက်ကအနားမှာရှိနေတဲ့နွားနဲ့လှဲ့နှစီကိုမမြင်နိုင်ဘူးဆိုရင်မရလဲတစ်ပြင်ကောဘယ်လိုမြင်နိုင်မှာလဲအဲ့လိုဖြစ်စေတဲ့အကြောင်းကတော့အဲ့ဒီတောင်ကျောင်းတစ်ကျောင်းကိုစောင့်နေတဲ့ပုဂ္ဂိုလ်ကသူ့ရဲ့တောင်မှာကောင်းတဲ့တရားကိုလာပြီးအားထုတ်နေတဲ့ဆုံးဖြူမတယောက်ရဲ့ကောင်းမွန်တဲ့အပြောင်းလဲဖြစ်နေတဲ့အချိန်မှာအနောက်ရှက်မရှိအောင်ကူညီပေးနေခြင်းဖြစ်ပါတယ်။ဒါပေမဲ့ပေတူးနဲ့သူ့ရဲ့မိခင်အတွက်တော့မမျှတာတဲ့ကူညီမှုဖြစ်စေခဲ့မယ်ထင်တယ်။မင်းအောင်နဲ့မြာကြီးဟာလွယ်ထဲအသင့်ပါလာတဲ့မင်းအိမ်ကိုထိုးညစ်ပြီးတောင်မောက်ကိုတက်သွားပေမဲ့မကြတဲ့အချိန်မှာတော့တောင်အောက်ကိုပြင်ရောက်လာခဲ့တယ်။ဘယ်လောက်ပဲသွားသွားဘယ်လမ်းကိုပဲသွားသွားသူတို့ကတောင်ကြီးကိုပဲပြင်ရောက်လာလို့တွေးရတာရမဖြစ်နိုင်ဘူးလို့တင်မိတဲ့အချိန်တကောလုံးအစိမ်းအောင်အကြီးကုန်နေနဲ့ဖုံးလိုက်ထားပြီးကိုကအယောင်တက်လက်လက်တောက်ပနေတဲ့ပုပ်ကကနှစ်ဖက်အသွားရှိတဲ့တန်လက်ကိုကပ်ပြီးတော့မင်းရဲ့ထုံးညိပြီးတောင်ပေါ်တက်နေတဲ့ညာကြီးနဲ့မင်းနောင်တို့ရဲ့အရှိမပေါ်လာခဲ့တယ်မင်းတို့တွေအခွင့်ညာတွေချင်းပဲဒီတောင်နဲ့ဝေးရောက်ကိုသွားကြတော့အဲ့ဒီစကားကိုကြားလိုက်တာနဲ့မင်းနောင်နဲ့ညာကြီးတို့ဟာဘလို့တုံ့ပြန်မှုမှမလုပ်ပဲရိုးမတော်နဲ့ဝေးရောက်စီကိုထွက်ပြေးသွားခဲ့တယ်ပေတူးရဲ့မိခင်ဒေါ်တယ်မဟာဆုံးတာယနေ့ဆိုရင်နှစ်ရက်ရှိပြီ။အလောင်းကိုသူကြွားတော့မယ်။
ပေတို့သွားခေါ်တဲ့အမကြီးနဲ့မင်းအောင်တို့လည်းပြေးရောက်နေပြီပေတို့တို့မတွေ့ကြရလို့နောက်ဆုံးမှသူတို့ဘလို့မှမတက်နိုင်တော့ပဲတချို့ကတော့မယ်ရွာသားတွေဟာအဖြစ်ဆူလာတဲ့ဒေါ်တင်မအတွက်ဝမ်းနဲ့ကြည်ကွဲနေတယ်လို့ဂျိုးသိန်းကလည်းအရင်မူပြီးတော့ဒေါ်တင်မရဲ့အလောင်းကိုထည့်ထားတဲ့ခေါင်းနှလောင်းကိုကြည့်ပြီးကြည်ကွဲကွဲငိုလို့စကားဆိုလိုက်တယ်လေကြီးကိုကြောက်ပြောပါနဲ့ဗျာအဲ့နေဟာ
明来等等的老过年给娃的瓜，谁笑吧？白头啊，就那年过了看那狗呀，你干嘛哭？阿妹妹死了，白头，都没人能说一千个人来不帮咱们。阿你，阿哥带我家里阿妹点个瓜，就对，没看啥丫头了，阿罗来看啥丫头的瓜，谁他妈的外地啊？谁也没让我们身上这边，雷吉波提尼嘛，就那嘟嘟来笑你那边。啥个要不听嘛的，就雷吉欧他们以为要夸了嘛。没哭了过年开玩的瓜，干老外怎么要了嘛不？干不好不表，没没，哎里没的干路，过去一来对个下边边，哭了雷吉的嘛，叫到路里陪着你，听我的头壳边了，我看你要嘛嘞。就得也是个讲越路子啊，人那么搞撇多嘞，都来越越大的要不听人。我姑娘们跟那骗那伢佬过，不罗马骗西么被那路，都过都阿姆路阿米阿骗你嘞。阿姑觉得也是家里呀，都看啥样子嘞？哎，那马佬觉得哈，都也老婆妈被收妈打开嘞，头天妈我们跟那路一对倒闭，我有你来转，阿龙还悄默偏偏你伢嘞。你们家里呀，你里的对面是家那边，阿在出家我那边没，要家家里家佬，家路路没有的过，在家路么没有，人来动你家嘞。哎呀妈，我那些鸡乌翁嘞，阿爸问七八嘞，别别要到里转，要到底要收马进哈，每当收完底要收马到的路看他家呀嘞，他家后背都没洗完没，要得买人哪一呀，要到里呢时间你玩了嘞，别别要里下苦钱买了对生意等你嘞，这吃这吃亏有等你，抢手等你，隔里的就我等你为突破来这边，今天的钱你买了对生意嘞，阿苦钱呀，别别要里人伢子搞也钱。原来人马罗那边说人乡里的牛的米鸡电话，人那个这边的苦苦上乡里的，亏里家来路拉特过不比屋里边的，阿里路亏里屋里的阿蛋家来干嘛？巧个阿哥的阿蛋蛋蛋阿脱不来的，大贝都别拿话罗，大里贝都爷别拿给话罗，阿里路那边被阿哥哥阿蛋我杀家伢来多，昨天妈也一年年的精神一样，牛面阿米阿路。回来后，你老婆人把狗喷进来着，哎，你认为我们那亚路，其他队友都深深中意你嘞。他们没，兰博啊，奥尼的阿蛋啊，变么多，不路上嘛，街上啥突破来着，他查艾女家把家里亚边，阿龙都找着么老样骗你嘞。大贝都，阿妹妙你哩，我大里变哪个娃着？昨天没哈，大孙呢，婆婆故意没这么老来骗你嘞。卢伯嘛，他都嘛爱里罗奥尼。小马现在留的呀，但他可有拿得算的王位过年家嘛？妹妹，大妹，阿苦老婆差大的钱嘛咯，都嘛也当我家里下的岳大瑞呀，叫人的家呗。但他可有拿得钱出来过？可有没塞奶喏？第二个，老婆呢不让老家打瓜茶吃白皮罢了。到轮你的老大没开的呀，我你来看，今年留的家你带家白了没？大妹，老老家呢差那算稀拉的。不然老家大没跟第二个大欧乱里的看没有家了，这下不然老家大瑞个你得钱么？就那家哦，得罗罗呗，罗大瑞啊，不然老家不要你的，没给的物业为的那个得拿钱拿钱么？心还没？哎，一旦我们家内后面那个被三个高米墙了，哎你家嘞？明儿来得一边嘛，这是今年的破内屋哈，俺也瞄在内嘛了，都买也这是你啊，奥秘秘皮了。阿妈变伢在里下，工人干的那么个，谁他妈的那么细了？阿妈变伢里没细了嘞，破女屋哈，阿在桥上干的也越大细的了。路来他欧美们的了呗，漂泊的在这边里呢，在家里阿大有里干嘞，阿在桥上干的呢，阿天天阿他变没撇多少个钱，我不停的问阿奥王大的家嘞，因别在你那边撇了，被杜啊西安的这个撇你嘞，我不停的被杜我这边，被杜。哎呀，他们别玩我挂！
ที่ง่ายมาตั้งแต่เราสาธาระไอ้ยาวไม่เอาวัดเอาว่าเช็ดจุ๊กให้ไหมมาเพื่อนนายน่ากว่ามีเนี่ยงาล้อมลาไปดูเปล่าเลยตายไม่ไปเห็นเช็ดทามเอซอร่างาเราต้องยาล้อมไหมแม่เนี่ยก็เจนเนี่ยก็ลักษณะอารมณ์ดีอาศัยไปยังไหมไม่รู้เลยสิ่งนั้นเลยกว่าง่ายไม่เจ้ามีหนูง่ายแถวปุ๋ยตีมาละกว่าเดี๋ยวจีเจมาไอ้มาทำไมโอ้เช่นเจ้าเราจ่ายได้ที่อะไรก็สาละแก่เรื่องนี้ว่ากว่า มาบูดิงาไปดูจีบีเปล่าเลยเจ็บเสียไปเลยตัวเอ็มมี่เกนี่ตีสีว่ากูอยากเสียเช่นกันก็ไปดูพักกี่เจ้ากูขนาดเลยกูไม่พูดขนาดเช่นตัวนี่ไงไปดูเอ็มมี่ทำมีเช่นจุ๊กเลยตัวเดียวเท่เดียวมันก็ตายว่าป้าได้ดามอตัวเดียวไม่จังหวะตัวตีนี่เลยไอ้น้าตีสีตีสี่เอาเลยกูเตะปุ่นเองไปดูว่าตัวเอ็มเล่าซะกูซาเต็งไรเดงาไม่ว่าตาเช็ดท่าสิยามเอกว่างาเล่นเอ็งเอาพยมลูกเอ ถ้าแม่ว่าตาเนี่ยไม่เอาสุโรเชื่อให้เงาเช่าจ้าว่าฮะที่เอาในอะไรดีกว่ามีนู่นยังไม่ท่าจ้าเลยจี้อาเขยเช่นนี้เท่านั้นเงาเช่าพ่อทำมาพามีอะไรลูกงั้นว่าไม่ได้คิดยิ่งแต่ยังมองเขาบุยังมายังมาเรื่องเงาดูเย่ที่รู้เนี่ยไปดูฮะว่าตาเช่าทำแม่พี่ตุลูมาวุ่นดีงานเลยเชื่อให้เงาเช่าจ้าสุบีแต่ยาเขยเช่นนี้เท่านั้นเงาเช่าพ่อลูกไม่มีรอตุลูยังเล่าสาวอดีตอยู่อ่ะเอ็มยังมัวแต่จ้าในใจเลย แต่เกลือตาโดนเต็มมาที่เอาส่งเงี้ยไปสุราโกตุลุติเกย์อะคุณรู้จุดยอดชื่อสกับพี่นายมามเข้าบุสุราตีจ่าเลยมาบูเทนูฮะซาไลน์เอาไลน์เนี่ยอปูเป็นกิสวามียาเลตเย่เปียตั้งใจกูเสียหลักแกจ่าเลยไอ้น้าตาลันเนี่ยสิยารู้เล่าเก่าหนีเราจีบีซาเอาไลน์จ่าตุลุพูดที่อะไรเล่าไปมาเย่ปีเสียจีหลงหนีเราโกไปดูอะเล่ามีสกัดสุรีเลยกูพูดที่ตุ้มยาวหนีเล่ากูจีหลงหนีละขมยาพาเลยลูจีตาสุวีอาณาพยานี่อะ ลูจีตาเลยก็ยังไม่ใส่บุญอ๋อไม่ไม่เจ้าแต่เช่าเราชงไล่พ่อแม่สุราตีเดียมเขาละเอเอไปดูพี่ท่าชอบยังยังมีเจ้าเลี้ยงวันเนี่ยจะเจอกันสามแม่เบลตามยกให้มาเจ้าไม่ได้นอนรอจะต้องนำไปชิบะวูเจ้ามีอะตัวเอ็ดตัวเอ็ดรอตาเลี้ยวชิมาชิบะเบียเอเอเลี้ยงเดี๋ยวมาวัดเชียงยานอะไรมาแกว่าเขาพูดด้วยแล้วจีพ่อแม่วิ่งไม่ไปสู้ชกใครไม่รู้กูอยากใครมาเจ้าเนี่ย มาบูเทนอลูซูฮาเปียวเปียวป้าป้าเน่เซนเล่ป้าป้าสวาเลวเร่ก้าวไล่จ้าบีเปียวเปียวสีเอเปียคิวซาเดนไล่จ้าวาโรเร่ปริตามยาเช่เอาแล้วบูเรเน่ไอเช่แล้วมาต้าวมิโอลูซันเลียโรที่เล่าป้าเป็นน้องน่าเสียอาบีเกจาร์ปริตาตุดูจินซิโอเจสูทูเบติสิตโลไซส์ยาเมาเตซังเร่เจสูทูเอติสิบาร์เช่ดิซันเล่โกดิซาบีเกเรตัวโรจะมาถูกไม่เว็บที่บาร์เร่ปริตามยาอาโลเม กางเกงเจี๊ยบเชื่อใจจะมาเช่นนี้กูอาศัยทาวราไปสานในจ้าบ้าจริง